ກາບສະບາຍດີເດີພໍ່ແມ່ພີ່ນ້ອງ FC ຝັ່ງໄທ ແລະ ຝັ່ງລາວເນາະ, ກາບສະບາຍດີໝົດທຸກຄົນເນາະ. ຍິນດີຕ້ອນຮັບສູ່ຊ່ອງຂອງຕິ່ງທຸກຄົນເນາະ, ສະບາຍດີປີໃໝ່ໝົດທຸກຄົນເດີເນາະ. ດົນສົມຄວນເນາະ ກວ່າຈະຮອດ ເກືອບຮອດ 2 ເດືອນເນາະທຸກຄົນເນາະ ທີ່ວ່າຕິ່ງບໍ່ໄດ້ລົງຄລິບເລີຍຫັ້ນນະທຸກຄົນເນາະ. ເຊິ່ງມື້ນີ້ຕິ່ງກໍມີຄລິບໆໜຶ່ງຢາກມາໃຫ້ FC ໄດ້ເບິ່ງ ແລ້ວກໍຢາກມາຟັງຄວາມຄິດເຫັນຂອງແຕ່ລະຄົນເບິ່ງເນາະ ວ່າຄວາມຄິດເຫັນທາງພີ່ນ້ອງຝັ່ງລາວ ແລ້ວກໍພີ່ນ້ອງຝັ່ງໄທທີ່ມີ ຈະຄິດເຫັນແນວໃດຕໍ່ຄລິບນີ້. ປະເທດລາວອະ ຕາຂາວຈິງ ແຕ່ໄມ່ເຄີຍຂໍທານກິນນະ ແຕ່ປະເທດໄທອະ ຕາໄມ່ຂາວ ແຕ່ຂໍທານແດກ ໄມ່ ໜູຢາກຮູ້ວ່າ ພູດໃຫ້ແຕ່ວ່າລາວໄມ່ດີ ໄມ່ດີເນີ່ຍ ໜູຖາມໜ່ອຍເຖີວ່າລາວໄປຂໍຂ້າວພີ່ແດກ ໜູທຳງານທີ່ກຳແພງເພັດຄ່ະ ພີ່ມາເລີຍຄ່ະ ໜ້າໂຮງບານກຳແພງເພັດຄ່ະ ພີ່ມາເລີຍຄ່ະ ໜູໄມ່ໄດ້ທຳງານຄ່ະ ໜູເປີດກິດຈະການເປັນຂອງຕົວເອງຄ່ະພີ່ ຄົນຢ່າງໜູໄມ່ເຄີຍທຳງານ ທຸກຄົນ ເຊິ່ງເປັນຄລິບສາວລາວທຸກຄົນ ທີ່ວ່າໄປອາໄສຢູ່ປະເທດໄທກໍວ່າໄດ້ເນາະທຸກຄົນເນາະ, ໄປທຳງານຢູ່ປະເທດໄທ ແຕ່ວ່າໄດ້ອອກມາໄລຟ໌ສົດເນາະ, ອອກມາໄລຟ໌ສົດ ທ້າທາຍເນາະ, ທ້າທາຍໃຫ້ເຈົ້າໜ້າທີ່ ຫຼືວ່າທ້າທາຍພີ່ນ້ອງຊາວໄທຫັ້ນໄປຫາເລີຍເນາະ, ເພາະວ່າເພິ່ນຫັ້ນທຳອິດເນາະ ເລື່ອງທີ່ມັນຈະເກີດຂຶ້ນກໍຄື ເພິ່ນວ່າຄົນລາວຕາຂາວ ຂີ້ຂາດຕາຂາວ ແຕ່ວ່າບໍ່ໄດ້ຂໍທານເນາະ, ແຕ່ວ່າພີ່ນ້ອງຝັ່ງໄທເຮົານີ້ຂີ້ຂາດຕາຂາວ ແຕ່ວ່າເປັນຂໍທານເນາະທຸກຄົນເນາະ. ຄວາມຈິງນະທຸກຄົນ ຢູ່ໃນຢູ່ໃສນະກໍມີໝົດຂໍທານ, ແຕ່ວ່າກ່ອນທີ່ວ່າຈະໄປເວົ້າໃຫ້ຢູ່ ພີ່ນ້ອງຝັ່ງໄທນະ ທີ່ວ່າຈະໄປເວົ້າໃຫ້ເຂົາເຈົ້າເນາະວ່າມີຂໍທານ ເປັນຂໍທານນະ, ຄວາມຈິງຄົນຂໍທານທີ່ວ່າຢູ່ໃຕ້ສະພານລອຍນະທຸກຄົນ ບໍ່ແມ່ນຄົນໄທເດ້ເນາະ, ບໍ່ແມ່ນຄົນໄທ ຈະເປັນຄົນຂະເໝນ ຫຼືວ່າພະມ້າທີ່ວ່າມາຂໍທານນະທຸກຄົນເນາະ, ຈະເປັນແບບວ່າຄ້າຍຄືແບບວ່າມາເຮັດວຽກ ແລ້ວກໍອາດຈະຕົກງານຫຍັງສັກຢ່າງເລີຍ. ແຕ່ວ່າຢູ່ປະເທດໄທນະ ມັນຈະແຕກຕ່າງກັບປະເທດລາວຫຼາຍເນາະ. ປະເທດໄທນີ້ເຂົາເຈົ້າຈະມີບ່ອນລ້ຽງຄົນທຸກຍາກເນາະ, ຈະມີບ່ອນໃຫ້ເຮັດວຽກຫັ້ນນະທຸກຄົນເນາະ, ຄືແບບວ່າຄົນພິການບໍ ຫຼືວ່າຄົນເຖົ້າຄົນແກ່ຄົນຊະລາຫັ້ນນະເນາະ, ລັດຖະບານເຂົາເຈົ້າລ້ຽງ ບໍ່ໄດ້ຄືປະເທດລາວເຮົາໄດ໋ເນາະ. ປະເທດລາວນີ້ບໍ່ຕ້ອງວ່າວ່າບໍ່ມີຂໍທານ, ເຊັ່ນຕົວຢ່າງຄືພາກເໜືອທີ່ຕິ່ງຢູ່ດຽວນີ້ນະ ເລີ່ມມີແລ້ວ. ຕອນນັ້ນກໍໄດ້ຍິນຂ່າວວ່າມີແຕ່ຢູ່ພາກໃຕ້ທຸກຄົນເນາະ, ແຕ່ວ່າດຽວນີ້ພາກເໜືອຂອງທີ່ຕິ່ງຢູ່ຫັ້ນນະ ໄປແຖວຕະຫຼາດນະທຸກຄົນ ບໍ່ໄດ້ແບບວ່ານັ່ງຂໍທານເດ້ທຸກຄົນ, ຍ່າງມາແລ້ວກໍຕີນມືຍັງປົກກະຕິ ໜ້າຕາກໍດີຫັ້ນນະທຸກຄົນເນາະ, ຍັງເປັນຄົນໜຸ່ມ ບໍ່ໄດ້ເປັນຄົນເຖົ້າ. ແຕ່ວ່າຂໍນຳເຮົາເນາະ ເວລາເຮົາໃຫ້ດຳ ສົມມຸດວ່າໃຫ້ 10,000 ຫຼື 5,000 ນະ ບໍ່ເອົາທຸກຄົນເນາະ, ຊິເອົາຫຼາຍ ຊິເອົາຮອດ 50 ຫຼືວ່າຮອດແສນກີບພຸ້ນນະທຸກຄົນເນາະ. ອັນນີ້ຕິ່ງເວົ້າຕາມຕົງເລີຍ ບໍ່ໄດ້ປິດບັງເນາະວ່າປະເທດລາວບໍ່ມີຂໍທານນະ, ປະເທດລາວມີຄົນຂໍທານເນາະທຸກຄົນເນາະ. ແລ້ວກໍໂຕປະເດັນທີສອງທີ່ເພິ່ນເວົ້າຫັ້ນນະ ເພິ່ນໄປຢູ່ປະເທດໄທ ບໍ່ໄດ້ໄປແບບວ່າຮັບຈ້າງເນາະ, ບໍ່ໄດ້ໄປທຳງານແບບອື່ນ, ເພິ່ນເປີດທຸລະກິດກໍອາດຈະຂາຍໄສ້ກອກບໍ ອີ່ຫຍັງສັກຢ່າງປະມານນີ້ຫັ້ນນະທຸກຄົນເນາະ. ເຊິ່ງຕິ່ງຫາກໍເຫັນຄລິບທຸກຄົນເນາະ, ແຕ່ກໍຄືແບບວ່າບໍ່ເອົາປະເທດອື່ນເປັນແບບຢ່າງ, ຄືແບບວ່າເຊັ່ນຕົວຢ່າງຄືພະມ້າ ຫຼືວ່າຂະເໝນທີ່ເຂົາເຈົ້າໄປອາໄສຢູ່ປະເທດໄທຫັ້ນນະ ທີ່ວ່າທ້າທາຍລະບົບນະ ບໍ່ລອດຈັກຄົນເລີຍເນາະທຸກຄົນເນາະ. ເຊິ່ງເປັນຫຍັງວ່າບໍ່ລອດເນາະ, ເພາະວ່າໂຕເອງໄປຢູ່ແບບຜິດກົດໝາຍນະ, ໄປແຍ່ງອາຊີບຄົນໄທເນາະ. ຄືພີ່ນ້ອງຊາວໄທເຮົາຈະສະຫງວນຄືອາຊີບຄ້າຂາຍເນາະ, ຄືແບບວ່າຂາຍຂອງກິນ ຂາຍຂອງອອນລາຍທຸກຢ່າງຫັ້ນນະ, ມັນຈະເປັນອາຊີບສະຫງວນຂອງຄົນໄທເນາະ, ເຂົາເຈົ້າສະຫງວນໃຫ້ປະເທດຂອງເຂົາເຈົ້າເນາະ, ຂອງປະຊາຊົນ ຫຼືວ່າມະນຸດທີ່ວ່າອາໄສຢູ່ປະເທດໄທເຮັດອາຊີບນີ້. ຄົນຕ່າງດ້າວນະ ບໍ່ສາມາດທີ່ວ່າຈະໄປຄ້າຂາຍຢູ່ໃນຫັ້ນໄດ້ທຸກຄົນເນາະ, ບໍ່ວ່າຈະຂາຍຜັກ ຂາຍໝີ່ ຂາຍເຂົ້າຈືນ ຂາຍໄສ້ກອກ ຂາຍຊີ້ນສະຫວັນ ຂາຍໝູແດດດຽວ ອີ່ຫຍັງກະຈົບມາທຸກລາຍທຸກຄົນເນາະ. ອັນນີ້ໂຕເອງໄປເປີດເຜີຍວ່າໂຕເອງເຮັດທຸລະກິດຢູ່ປະເທດໄທ ບໍ່ໄດ້ມາທຳງານເນາະ, ທ້າທາຍໃຫ້ເຂົາເຈົ້າໄປຫາ, ບໍ່ໄດ້ແມ່ນວ່າລົດທົວຈະໄປຫາຢ່າງດຽວເນາະທຸກຄົນເນາະ, ຕມ ຫຼືວ່າຕຳຫຼວດເພິ່ນກໍຈະໄປຫາຄືກັນເນາະທຸກຄົນເນາະ. ອັນນີ້ບໍ່ຕ້ອງທ້າທາຍ ຫຼືບໍ່ຈຳເປັນຕ້ອງໄປທ້າທາຍເຂົາເຈົ້າເນາະ. ຖ້າເຈົ້າຢູ່ແບບຜິດໆນີ້ ເຂົາເຈົ້າກໍບໍ່ເອົາໄວ້ແນ່ນອນເນາະທຸກຄົນເນາະ. ຖ້າວ່າຢູ່ນະ ໃຫ້ຢູ່ແບບສະຫງຽມຄຽມຕົວເນາະທຸກຄົນເນາະ, ຢູ່ແບບຜູ້ດີ ບໍ່ຕ້ອງໄປສ້າງຄວາມເດືອດຮ້ອນໃຫ້ເຂົາເຈົ້າ. ອັນນີ້ໄປປະໝາດເຂົາວ່າເຂົາເປັນຂໍທານອີກ, ອີກຢ່າງກໍຍັງທ້າໃຫ້ເຂົາເຈົ້າມາຫາອີກ. ຢາກຮູ້ວ່າຖືບັດຫຍັງເນາະ, ຖືເອກະສານປະເພດໃດຫັ້ນນະ ຈຶ່ງສາມາດເຮັດທຸລະກິດຢູ່ຫັ້ນໄດ້ນະທຸກຄົນເນາະ. ແລ້ວອີກຢ່າງຫັ້ນນະ ຄົນລາວ ບໍ່ແມ່ນວ່າຄົນທຳອິດເດ້ທຸກຄົນ, ຫຼາຍຄົນເລີຍທີ່ວ່າໄປອາໄສແລ້ວທ້າທາຍເຂົາເຈົ້າຫັ້ນນະ ບໍ່ໃຫ້ກຽດເນາະ. ແບບວ່າເຂົາເຈົ້າຫັ້ນນະ ຄວາມຈິງນະ ຄົນໄທນະນິໄສດີໝົດເລີຍທຸກຄົນເນາະ, ນິໄສດີໝົດ. ແຕ່ຖ້າວ່າເຮັດບໍ່ດີໃສ່ເຂົາເຈົ້າເນາະ, ເຮັດບໍ່ດີໃສ່ເຂົາເຈົ້າ, ຢຽບຢ່າມເຂົາເຈົ້າ ຫຼືວ່າໝິ່ນປະໝາດເຂົາເຈົ້າຫັ້ນນະ ເຂົາເຈົ້າກໍຈະເອົາຄືນເນາະ. ຄືອາຊີບຄ້າຂາຍນະ ມັນເປັນອາຊີບສະຫງວນຂອງເຂົາເຈົ້າແລ້ວເນາະ, ເຂົາເຈົ້າຮັກສາໄວ້ຫັ້ນນະ. ແຕ່ວ່າເຈົ້າໄປເຮັດແບບນີ້ເນາະ ບໍ່ລອດແນ່ນອນ, ຕິ່ງເຊື່ອວ່າບໍ່ລອດ. ດຽວຈັກໜ້ອຍກໍຈະອອກມາຂໍໂທດເນາະ ວ່າຕົວເອງນີ້ບໍ່ໄດ້ຕັ້ງໃຈບໍ ຫຼືວ່າຄວາມຮູ້ບໍ່ເທົ່າເຖິງການ ແນ່ນອນທຸກຄົນ. ທຸກເຄສທີ່ວ່າຕິ່ງເຫັນນະ ທີ່ວ່າໄປອາໄສຢູ່ຫັ້ນນະທຸກຄົນເນາະ, ໄປອາໄສປະເທດເພິ່ນ ຫາເງິນຢູ່ປະເທດບ້ານເພິ່ນເມືອງເພິ່ນແລ້ວ ຍັງໄປເຮັດໃຫ້ເຂົາເຈົ້າເດືອດຮ້ອນອີກເນາະ, ຢຽບຢ່ຳເຂົາເຈົ້າເນາະ, ບໍ່ໃຫ້ກຽດເຂົາເຈົ້າຫັ້ນນະ ເວົ້າງ່າຍໆເນາະ. ກໍອີກບໍ່ດົນເນາະ ເພິ່ນວ່າເພິ່ນຢູ່ກຳແພງເພັດ, ຕິ່ງເຊື່ອວ່າດຽວນີ້ກໍອາດຈະມີຄົນຕາມຫາແລ້ວ, ບໍ່ຮູ້ວ່າດຽວນີ້ຈະຊອກວິທີທາງໜີກັບບ້ານບໍ່ ຫຼືວ່າແນວໃດທຸກຄົນເນາະ. ອັນນີ້ກໍເບິ່ງເຫັນຫຼາຍໆເຄສແລ້ວ ເປັນຫຍັງຄືບໍ່ເອົາຕົວຢ່າງຫັ້ນນະທຸກຄົນເນາະ. ນີ້ກໍເຮັດໃຫ້ຄົນທີ່ຈ້າງຢູ່ປະເທດໄທ ທຳງານຢູ່ປະເທດໄທ ຄືຄົນລາວເນາະ ເດືອດຮ້ອນໄປນຳເນາະ. ຄືຫຼາຍຄົນກໍ ເພາະວ່າຫຼາຍຄົນນີ້ເຫັນເນາະ ເຫັນພຶດຕິກຳແບບນີ້ນະ ຫຼາຍຄົນແລ້ວທີ່ວ່າເຮັດແບບນີ້ນະ. ແຕ່ວ່າພວກໄປຢູ່ເນາະ ຄົນລາວທີ່ໄປຢູ່ນະ ເຂົາເຈົ້າກໍຢູ່ແບບຖືກຕ້ອງຕາມກົດໝາຍເນາະ, ມີບົມມີໃບ ແລ້ວກໍຮັບຈ້າງຫັ້ນນະທຸກຄົນເນາະ, ເປັນແມ່ບ້ານບໍ ຫຼືວ່າຢູ່ໂຮງງານອີ່ຫຍັງກໍແລ້ວແຕ່ນະ, ເຂົາເຈົ້າກໍບໍ່ໄດ້ແບບວ່າໝິ່ນປະໝາດ ບໍ່ໄດ້ແບບວ່າໂຊໂຕແບບວ່າອວດອົງວ່າໂຕລວຍຫັ້ນນະ, ຄືວ່າໄປຂາຍໄສ້ກອກ ຄືເຄສນີ້ທີ່ນາງອອກມາເວົ້າເນາະ. ຕິ່ງເຊື່ອວ່າອີກບໍ່ດົນ ອີກບໍ່ດົນກໍຈະອອກມາອັດຄລິບຂໍໂທດວ່າຄວາມຮູ້ບໍ່ເທົ່າເຖິງການ ຂໍໃຫ້ໂອກາດຊີ້ນະ. ຕິ່ງເຊື່ອວ່າຄົນໄທໃຫ້ໂອກາດຢູ່ເນາະ, ແຕ່ວ່າໃຫ້ໂອກາດກັບບ້ານເນາະ, ມາຕັ້ງຕີນຕັ້ງໂຕຢູ່ປະເທດລາວດີກວ່າເນາະ, ຄືຊິບໍ່ມີໂອກາດໄດ້ກັບໄປອີກ. ຖ້າວ່າຕິດແລ້ວຫັ້ນນະ ເຂົ້າຍາກເນາະ ປະເທດໄທເນາະທຸກຄົນເນາະ, ເພາະວ່າລະບົບເຂົາເຈົ້າເຮັດແທ້ເນາະ, ບໍ່ໄດ້ຄືລາວເຮົາໄດ້ເວົ້າລະແບບບໍ່ເຮັດຫັ້ນນະ, ແບບວ່າ ແຕ່ວ່າໄທນີ້ແມ່ນເຂົາເຈົ້າປົກປ້ອງເນາະ, ປົກປ້ອງອາຊີບຂອງເຂົາເຈົ້າຫັ້ນນະເນາະ, ເຂົາເຈົ້າປົກປ້ອງ ຖ້າວ່າເຮັດຜິດກໍຄືຕ້ອງດຳເນີນໄປຕາມຄວາມຜິດຫັ້ນແຫຼະເນາະ. ດຽວເຮົາຖ້າຮັບຊົມຕອນຕໍ່ໄປວ່າຈະມີລາຍໃດທຸກຄົນເນາະ. ເຊິ່ງຄລິບນີ້ຕິ່ງກໍຈະຕ້ອງຂໍຕົວລາໄປກ່ອນ, ເອົາໄວ້ພົບກັນໃນຄລິບໜ້າເດີທຸກຄົນເນາະ. ປີໃໝ່ຟ້າໃໝ່ ແລ້ວກະຕິ່ງກໍຂໍອວຍພອນໃຫ້ພໍ່ແມ່ພີ່ນ້ອງໝົດທຸກຄົນ ແລ້ວກະ FC ບໍ່ວ່າຈະຢູ່ລາວ ບໍ່ວ່າຈະຢູ່ຕ່າງປະເທດ ແລ້ວກະຢູ່ປະເທດໄທເນາະ, ຂໍໃຫ້ພົບເຈີແຕ່ສິ່ງດີໆເນາະ, ປາສະຈາກຄວາມເຈັບຄວາມຈົນທຸກຄົນເນາະ, ມີແຕ່ຄວາມສຸກຄວາມຈະເລີນຍິ່ງໆຂຶ້ນໄປເດີເນາະ. ກາບສະບາຍດີ.